ມາໃໝ່ອີກແລ້ວຄັບຜົມ ບາດນີ້ ປາດ ພີ່ແອດ ບໍ່ທຳມະດາບາດນີ້. ອັນນີ້ວາວຄາຣາບາວ. ວາວຄາຣາບາວ ພີ່ນ້ອງ. ວາວພາກໃຕ້. ໂອ້. ສ່ວນມາກເຂົາຊິເຂົາແອ່ນຂຶ້ນ. ເອີ ເອົາເຂົາແອ່ນ ອັນນີ້ພີ່ແອດແອ່ນລົງ. ອຸ້ຍ ຄືເດ້ພີ່ແອດ. ຜົມເອົາເຂົາລົງ. ຄວາຍຕູ້. ຄວາຍຕູ້ເນາະພີ່ແອດເນາະ. ໃສ່ເທົ່າໃດພີ່ແອດ? ເມັດ 50. ເມັດ 50. ໂອ້ຍ ແບບງາມ. ກຳລັງເຮັດແລ້ວບໍ່ພີ່ແອດ? ກຳລັງເຮັດແລ້ວ. ດຽວຊິໄປເທສເບິ່ງຢູ່ ມັນຊິເປັນຈັ່ງໃດ ເນາະ. ຖ້າລົມເນາະ ລົມມື້ນີ້ກໍຄືລົມເບິດລະພີ່ແອດ. ລົມບໍ່ມີ ລົມເບົາແທ້ ບໍ່ມີເລີຍມື້ນີ້. ໂອ້ຍ ພີ່ແອດ ໃສ່ຫັນທາງໜ້າມາດູພີ່ແອດ ຄືງາມດີແທ້ແມ. ໂອ້ຍ ໂອ້ ວາວຄາຣາບາວວ່າຊັ້ນ. ເອົ້າ ຕອນໄປໂຍນນີ້ມີເຊີໄພຣສ໌ຢູ່ ພີ່ແອດວ່າ. ຊິຂຶ້ນບໍ່? ເອີເນາະ ຕ້ອງລໍລຸ້ນເນາະ. ໄປປະມານນີ້ແຫຼະ. ໂອ້. ໄປມັນກໍ ເຮົາກໍເຫັນຫົວຄວາຍເລີຍ. ເອີ. ບໍ່ຕ້ອງເຊື່ອມນີ້ ຜົມຄິດວ່າຫວາ. ເອີ. ໃຫ້ມັນເປັນຂອງໃຜຂອງມັນເລີຍ. ອຸ້ຍ ງາມແມພີ່ແອດ. ຫົວຄວາຍກໍຄືຫົວຄວາຍໄປເລີຍ. ພີ່ແອດຈະເຮັດຈັ່ງໃດໂຕນີ້ແມ ໂຕເຂົາມັນນີ້ແມ? ກະ ມັດເຂົ້າມາໃສ່ກັນບໍ່ ຫຼືຈັ່ງໃດ? ອັນນີ້ 10 ເຊັນ. ເອີ. ຮວບປາຍໃສ່ກັນເລີຍ. ເອີ ຮວບປາຍໃສ່ກັນເລີຍ. ແລ້ວກໍຈອງໄວ້ບັດນີ້. ເອີ ໂອ້. ບໍ່ຈອງກໍໄດ້ ບໍ່ຈອງມັນກໍບໍ່ດີດ ເພາະວ່າມັນລັອກໄວ້ແລ້ວ. ເອີ ເຮົາມັດໄວ້ເນາະ. ກໍດຶງໄວ້ກໍບໍ່ເປັນຫຍັງ. ໂອ້ຍ ພີ່ແອດ ແນ່ນອນ ແນ່ນອນ ລາວຈິນຕະນາການວາວລາວ ວາວເດົານະກໍຂຶ້ນເດີ ບໍ່ໄດ້ທຳມະດາເດີນັ້ນ. ໂອ້ຍ ຍັງແຕ່ B2 ນີ້ບໍ່ທັນໄດ້ແກ້ມືເນາະພີ່ແອດເນາະ. ເພາະວ່າຜົມສ້ອມແຊມຮຽບຮ້ອຍແລ້ວ. ເອີ ກຳລັງສ້ອມແລ້ວ. ເພາະວ່າອາດຊິເປັນນຳເຂົາທ່ຽວນັ້ນລົມກໍບໍ່ດີ ລົມກໍບໍ່ດີແດ່. ບາງທີວາວລາວແຕ່ລະອັນ. ອັນນີ້ B2. B2 ແລ້ວກໍວາວເດີລົມ ວາວເດົາລົມ. ວາວເດົາລົມ. ມາໃໝ່ລ່າສຸດ ວາວຄາຣາບາວ. ວາວຄາຣາບາວ. ແຕ່ລຳນີ້ F17 ພີ່ນ້ອງ. ໂອ້ຍ. ທອງໝິນ ໂຕນີ້ວາວບັກທອງໝິນ. ໂຕນີ້ວາວທອງໝິນ. ໂອ້ ວາວໂຕນີ້ກໍຂຶ້ນງາມເດ້ພີ່ແອດເນາະ. ຂຶ້ນໄປນີ້ ເອີ ແມ່ນເນາະພີ່ແອດເນາະ ມັນເອີນໄປລັກສະນະນັ້ນເນາະ. ຂ້ອຍລະຫົວກັນຢູ່ຫັ້ນນະ. ໂອ້. ລົມເບົາກໍແລ່ນໄດ້. ຂຶ້ນງ່າຍເນາະ. ຫົວມັນບໍ່ໜັກບໍ່ແຊວ. ໂອ້. ບໍ່ໝູນເດ້. ມີຫຼາຍຄົນຢູ່ ເພິ່ນຄອມເມັນໃນຢູທູບວ່າ ເຮັດແລ້ວບໍ່ຂຶ້ນວ່າຊັ້ນ. ພີ່ແອດລາວເຮັດນີ້ ຂຶ້ນເລີຍ ຮອບດຽວເລີຍ. ບໍ່ໄດ້ຍາກ ງ່າຍໆ ເອີ ເລີຍ. ໃຜຢາກເບິ່ງກໍເບິ່ງເອົານຳຄລິບເກົ່າ ແລ້ວລາວບອກໄວ້ຢູ່ວ່າ ຕາມທີ່ຜົມເຮັດວາວມານີ້ ມີວາວນີ້ງ່າຍທີ່ ງ່າຍສຸດເລີຍແມ່ນບໍ່? ງ່າຍສຸດເລີຍ. ໂອ້. ບໍ່ໄດ້ໂມ້ ນີ້ເລື່ອງຈິງເລີຍ ຜົມເຮັດງ່າຍ. ຮອບດຽວຂຶ້ນເລີຍ. ອັນດຽວຂຶ້ນເລີຍ ແຄ່ເຮັດຕາມສູດມັນນີ້. ເອີ. ຢ່າງສອງຫ້ອງ ຫຼື ຈຸລາ ຫຼື ອະໄລນີ້ ຕ້ອງໄປບາລານຫົວ ເນາະ ເຂົ້າອີກ ເພື່ອຊິໄດ້ວາວໝູນເບິດ. ໂຕນີ້ຫັ້ນຜູກເຂົ້າອັນດຽວ. ຜູກເຂົ້າອັນດຽວ ຜູກເຂົ້າຢູ່ນີ້. ໂອ້ ໂອ້ ອັນນີ້ເຂົ້າອັນດຽວ. ໂອ້ ເຂົ້າເສັ້ນດຽວ. ຊ່ຳນີ້ກໍຂຶ້ນໄດ້ແຫຼະ. ຂຶ້ນ. ຫາງກໍບໍ່ມີ ຫົວກໍບໍ່ມີ. ເຮົາກໍເອົາໃສ່ໃຫ້ມັນ ໃສ່ມັນ ໂອ້ ສວຍງາມຊື່ໆ. ເອົາໃຫ້ເຮົາເຫັນນະ ເດົາມັນ. ໂອ້ ແນ່ນອນ. ບັດວາວຄາຣາບາວເດ້ ພີ່ແອດເຮັດຈັ່ງໃດບາດ? ເຂົ້ານີ້ກໍຊິຊ່ຳສອງຫ້ອງເນາະ. ເຂົ້າກໍແບບສອງຫ້ອງຈຸລານັ້ນແຫຼະ ຄິດວ່າ. ເພາະວ່າຊ່ຳວ່າຊ່ວງລ່າງມັນຊື່ເນາະ ເປັນຮູບ ອາໄສແມ່ມັນ. ເພາະວ່າໂຕນີ້ມັນໄປ ແມ່ມັນໄປໃສມັນກໍໄປນຳ ເນາະ. ເຂົ້າຜົມກໍຄາດເດົາເອົາຄືກັນນັ້ນແຫຼະ. ແຕ່ວ່າພີ່ແອດເຮັດແບບແອວຍາວຈັກໜ່ອຍເນາະ. ກໍປະມານນີ້. ມັນສຽງໄວ້ ດຽວໄປເບິ່ງໜ້າງານອີກ. ໄປບາລານໜ້າງານນີ້. ໂອ້ ແຕ່ວ່າງາມແມ. ນີ້ແຫຼະຄວາຍທອງໝິນເນາະ ພີ່ແອດ. ທອງໝິນ. ໂອ້ຍ ເອົ້າ ລໍຕິດຕາມ ລໍຕິດຕາມເບິ່ງຄັບວ່າມັນຊິເປັນຈັ່ງໃດ. ພີ່ແອດລາວມີວາວໃໝ່ໆມາໃຫ້ເບິ່ງຕະຫຼອດແມ. ແນ່ນອນ ແນ່ນອນ ພີ່ແອດນີ້. ໂອ້ ສຸດຍອດເລີຍ. ເອົ້າ ລໍຕິດຕາມ.